ངའི་མྱིང་ང་རྡོ་རྗེ་སྐྱིད། ང་འདི་དགེ་རྒན་གི་བྱ་བ་དེ་ན་བྱས་དུས་ཡིན་ན་82ལོ་ཅིག། དེ་དུས་གི་ལོ་ད་35རེད། དེ་བས་ན་ད་རིང་གི་ད་ལོ་ན་ལོ་58གཏོང་ཟིག་རེད། འདི་སློབ་གྲྭ་ཐེངས་དང་པོ་ཡིན་ན་དགེ་རྒན་འདུག་ཁང་ཟིག་བཞི། དགེ་རྒན་འདུག་ཁང་བཞི་བོ་ཡིན་ན་གང་ཡིན། ད་དང་མ་གི་ཅང་གཏོང་ནི། ད་ཁོང་བ་གི་ན་ཧ་ནས་ད་ཚང་མ་གི་ད་ཧ་ནས་ན་གོ་ལྟ་ཡིན། ད་དང་གི་ལ་ཀ་ཤག་གི་ད་དང་ལི་ལི་ནས་ད་དེ་དགེ་རྒན་འདུག་ཁང་བཞི་བོ་གཏོང་ཟིག། ད་དེ་དུས་ན་རང་གི་ཁང་ནང་ནས་སྒོ་ལྟ་ཡི་ཡི་ཙི་ལི་ནི་འདི་ཁང་ནང་ར་ལྕགས་ཐེ་ཁྲ་བོ་མར། ད་ཡི་ཙི་ལི་ནི་ཆ་མ་བཞི་ནི། ད་དང་ལི་ད་འདི་ཁང་ནང་ཧ་ནས་བ་གི་ད་ཐ་ར་དུ་ར་བ་གི་དུ་ར་བ་གི་གང་ནི་ད་ཅིག་ཚོགས་ཡིན། ད་དང་འདུག། དེ་མོ་ཡིན་ན་ཡང་ཟླ་ངེས་ན་ད་ཁང་བ་ནས་ཞིག་སོང་། འདི་ཁང་ཧ་ནས་ད་ལ་ཁུ་དང་ད་ཅང་ཐོང་ནས། ད་ནས་ན་ཀ་འདམ་གི་ནས་ད་ན་ཚིག་ད་ད་ནས་ཞིག་སོང་། ད་ད་མ་ཧ་ནས་ཞིག་སྒོ་ཧ་ནས་ཞིག་ཅེ་ག་ལི་འདི་ཁང་ཧ་ནས་ནང་གི་དེ་ན་མ་ཉན། ད་དེ་ཞིག་གི་ཡིན་ན་འདི་ཡང་ཀ་སྦྱིན་བདག་ཟིག་གི་ཡིན་ན་ཡང་སློབ་ཁང་ཟིག་ག་དྲུག་ལས། དེ་གི་ཉན་དུ་དགེ་རྒན་འདུག་ཁང་ཟིག་ག་ད་གཉིས་ལས། ད་ཡང་དགེ་རྒན་འདུག་ཁང་གཉིས་མ་གཏོགས་ཡོད་གི་དེ་རིང་ད་མེད་སོང་། དེ་ན་སྐད་དེ་དགེ་རྒན་ཅུ་སྐད་དེ་དགེ་རྒན་བརྒྱད། དགེ་རྒན་བུ་ཚ་ལྔ། བུད་མེད་གསུམ། དེ་ད་དགེ་རྒན་བུ་ཚ་ལྔ་བོ་གི་འདུག་ཁང་གཅིག་གི་ནང་དེ། འདུག་ཁང་གཅིག་གི་ནང་དེ། ད་སློབ་མ་གི་ལས་བྱ་ཧ་ནི་འདི་གཞུང་སྒྲུབ་ཁང་བ། ད་འདུག་ཁང་ནང་གི་ཉན་དུ་འདི་མོ་ལྔ་བོ་གི་ལས་བྱ་ཚང་མ་བ་གི་གི་ནང་ཡོང་ནི། འདུག་ཁང་ནང་ཡོང་ནི། ད་ལས་བྱ་ར་དགེ་རྒན་ལྔ་ཧ་ནི་བ་གི་ནང་ཚང་ཁ་ཅིག་ད་གཏོང་དེ། ཞི་མོ་ཉིན་གོ་གསུམ་པོ་ཡིན་ན་ཡང་འདུག་ཁང་གཅིག་གི་ནང་དེ་ནི། ཡང་ལས་བྱ་ར་ཧ་ནི་ཉན་གི་འདུག་ཁང་ནང་གི་དེ་ནི། ནང་ནས་ད་ཀུན་འདུག་ཁང་ལ་ཁ་བོ་ཀུན་ལ་ཧོ་ཅིག། དགེ་རྒན་ཉིན་གོ་བརྒྱད་པོ་ད་འདུག་ཁང་གཉིས་ཀྱི་ནང་དུ་ད་འདུག་མོ་གི་ཀུན་ཡང་མཉམ་ནས་ད་འདི་རེད། In 2003, six teachers' quarters, a TV room, and an office were built in the Tibetan traditional style. A contribution of 143,500 renminbi from the Royal Netherlands Embassy made this possible. The construction was done by local Tibetan builders using local stones. This is the first Tibetan-style school building in the local area. It is greatly appreciated by local people for its quality and appearance. སློབ་ཁང་འདི་ཡིན་གྱི་ན་ངེད་ཆོ་ཡིན་དུ་ཤང་བར་སྟོང་མོ་སློབ་གྲྭ་གི་གློག་གཏོང་ཁང་། ད་རྒྱ་སྐད་ཟེར་ན་电教室། ད་འདི་ཡིན་གྱི་ན་གཙོ་བོ་ཧ་ལམ་རྒྱལ་ཁབ་གི་དེ་གི་མ་དངུལ་བཏང་ནས་ཁང་བ་འདི་གསར་སྐྲུན་ཡིན་རེད། གསར་སྐྲུན་ཡིན་ནོ་གཞུག་ནས། མཚོ་སྔོན་སློབ་གསོ་ཐིང་གི་ད་ངེད་ཆོ་ཞིང་གྲོང་གི་ཞིབ་འཇུག་འདི་དེང་རབས་ཅན་གི་སློབ་གསོ་ལ་ཞུགས་རྒྱུ་ཁ་ཕྱོགས་རྒྱུ་འདི་དམིགས་ནས་ངེད་ཆོ་སློབ་གྲྭ་འདི་གློག་ཀླད་འདི་ག་ཡན་ཆད་ཆེད་དུ་ཉར་བཞིན་ཡོད། ད་འདི་ཡིན་ན་ཁ་བལྟས་ན་ཧ་ཅང་གི་དངོས་པོ་མང་ཙམ་མ་རེད། རེད། ད་ངེད་ཆོ་གི་དངོས་པོ་འདི་བེད་སྤྱད་ལས་དེང་སང་གི་ཞིག་གི་ས་ཆ་སྔོན་ཐོན་ཅན་གི་ སློབ་ཁྲིད་གི་བྱེད་ཐབས་དང་སློབ་ཁྲིད་གི་བྱེད་ཕྱོགས་དེ་ང་ཆོ་གི་སློབ་གྲྭ་འདི་གི་ནང་ཁུལ་ནས་སློབ་མ་དེ་གི་རྒྱ་ཡིག་དང་རྩིས་རིག་གི་སློབ་ཁྲིད་ཡོད། དེ་མི་ཚད་ང་ཆོ་གི་དགེ་རྒན་ཆོ་གི་ཡིན་ན་ཡང་གློག་ཀླད་འདི་བཀོལ་སྤྱོད་ཡེད་ནས་འདི་གི་ནང་བོད་ཡིག་གི་ཁྲིད་ཐབས་སློབ་མ་འདི་ཡང་ང་ཆོ་གི་ད་སྐད་ད་ནི་འདི་གི་སྦྱོང་བ་ཡེད་ནས། བོད་ཡིག་ར་ཡང་འདི་གི་ཁྲིད་ཐབས་གསར་བ་ར་འདི་གི་ཆ་ཚང་ཟིག་གཏོང་གི་འདི་ཆོ་གི་ཡིན། ད་འདི་བཤད་དེ་ལས་སོང་ན་སློབ་མ་ཆོ་གི་རྒྱ་སྐད་ཤེས་རྒྱུ་ར་རྒྱ་ཡིག་གི་རྨང་གཞི་ཇེ་མཐོར་འགྲོ་རྒྱུ་འདི་གི་ལ་ཀ་ཧ་ཅང་གི་ཕན་ཐོགས་ཡོད། བོད་ཡིག་ཡིན་གྱི་ན་ར་ཡང་ཁྱོ་ཞིག་གི་བོད་ཡིག་ག་དགའ་ནི། བོད་ཡིག་འདི་དང་ད་གློག་ཀླད་ན་བྱེད་དགོས་ཡོད་ན་ཞིག་གི་གྲུབ་འབྲས་ཆེན་པོ་འདུག 请问为什么没参加？ 下雪了。 下雪了。 那这个是？ 小哥。 个，完，个。那这个字是记，是吧？ 是。 好，书上写一下。一笔撇，二笔横轴个，三笔横，四笔横，五笔顺轴个，三笔横，四笔横，五笔竖，雨，哎，特别好，雨，娘，哎，我跟个娘，加个个娘是一个 雨，二笔横 轴个，三笔横， 三笔横。 ད་ལྟ་ཁོང་འདི་ལས་ནོ་ཡིན་ན། རང་གི་ཧ་ནང་གི་བོད་གི་རྟ་ཡིན། ད་ཁོང་ན་བོད་གི་རྡོ་བོད་གི་རྩི་ཤ་གི་ཡིན། འདི་མོ་འདི་དང་ད་ནང་གི་ན་རྒྱ་གོང་འདྲ། ད་གི་འདི་གི་ནང་གི་བོད་རྟ་ལས་ནོ་འདི་གཉིས་བསྡུར་སོང་ན་ཡང་ཁྱད་པར་ཧུང་གི་ཆེ། རྒྱ་གོང་ཡིན་ན་ད་གྱོ་མོག་གི་ལས་ནོ་ཡིན་ན་ཁི་ག་འཇིག་ཁ་ད་ས། ལོ་མང་བ་གི་མི་འདང་། དེ་ན་དེ་བས་གི་ཅི་འདི་འདི་ཁོང་འདི་ལས་ནོ་ཡིན་ན་ད་རྩི་ཤ་གི་ལས་ནོ་འདི་ཡིན་ན་ད་ཁི་ག་གི་ལོ་དང་པོ་ན་ར་འཇིག་མི་ཐུབ། དེ་ན་དགུན་ཐོག་ཡིན་ན་ཁྱོད་ད་ཕང་འདི་ནང་དེ་ན་བ་གི་གྲོང་པོ་རེད། དབྱར་ཁ་ཡིན་ན་སྲིན་མོ་རེད། ད་ཁོ་ཁོང་བ་དེ་བ་གི་རྒྱ་གོང་འདྲ། ད་གི་འདི་བོད་རྟ་ལས་ཡིན་ནོ་འདི་གཉིས་བསྡུར་སོང་ན་ཡང་ད་འདི་མོ་ཁྱད་པར་ཆེ་གི། ད་ཁོང་བ་གི་ཁོ་བཟང་ཆ་ལ་ཁ་བཤད་བཏང་ན་ད་ཧ་ཅང་གི་བཟང་ཆ་ཆེ་གི། ད་འུ་ཅག་འདི་ཁོང་འདི་ཚོ་ལས་ནོ་ཚོ་ངོ་མ་གི་བ་གི་རང་གི་བསམ་བློ་བཏང་ན་ར་བཀའ་དྲིན་ཆེ་གི་ཟིན། ད་ངས་ཁྱེད་ལ་བ་གི་ཁོང་བ་ལ་གི་དཀའ་ངལ་མྱོང་ནས་སྡུག་ཐང་མོ་དེ་དེ་དང་ད་དེ་བས་ད་ཧུང་གི་བ་གི་སྐྱིད་པོ་རེད་ཟིན། ད་ཁོང་བ་ནང་གི་གཅིག་བསྡད་ན་ཁོང་བ་སོ་མོ་རེད། དགའ་ས་རེད། དེ་ན་ད་གྲོང་པོ་ཡིན། འདི་ཧ་ནི་དེ་ན་ད་བ་གི་ཁོང་བ་ལས་ནོ་ད་བ་གི་ལྕགས་སྐྱིད་པོ་ཧྲ་གི་ཟིན། ད་གནས་ཚུལ་ནི་གཏོང་རེད། The Royal Netherlands Embassy gave 419,500 renminbi in 2003 that resulted in six classrooms, one reading room, two teachers' offices, one video teaching room, eight student dormitory rooms, teaching materials, 40 metal bunk beds, a school gate, and training in stone building. དེ་ཡིན་ནི་རེད། ད་རང་གི་ཚོ་ཀ་ར་རང་གི་ས་ཆ་གི་རང་ག་ས་ཆ་འདུག་སོ་ཡིན་ནོ་ར་རང་གི་ས་ཆ་ཡིན་ནོ་འདི་ལ་ཀ་ན་ཧྲ་ལ། རང་ག་ངོ་ན་ནུས་པ་ཡོད་ཚོད་གི་ཧྲ་ལ་ཟིག་ར་ཡེད་གོ་ནི། དེ་ཡན་ཆད་གི་ད་ངི་མྱིང་ང་དཀོན་མཆོག་རྒྱ་མཚོ་ཟིག། ད་ལོ་20། དགེ་རྒན་བྱས་ནས་ལོ་25 ཙམ་གི་དང་པོ་འགོར་སོང་། ཡ། ད་འགན་ཁུར་གི་ལ་ཀ་གི་བདག་གཉེར་གི་འགན་ཁུར་དྲ་དེའི་ཞོར་གི་སློབ་ཁྲིད་ཡེད་གོ་ནོ་ད་དེ་ཡིན། ངའི་མྱིང་ང་དགོན་པ་རྒྱ་ཟེར། ང་ར་ས་ཆ་འདི་གི་ཡིན། ང་1998 གི་ལོ་མཚོ་སྔོན་མི་རིགས་སློབ་གྲྭ་ཆེན་མོ་ནས་མཐར་ཕྱིན་ནས་འོང་། ད་འདི་ནས་དགེ་རྒན། དེ་གི་གཞུག་ནས་ངས་ད་ལྟ་གི་སློབ་གཙོ་གཞོན་པ་གི་འགན་ཁུར་བ་མིན་ཚིག་གི་དགེ་རྒན་གི་བྱ་བ་ར་ལས། ད་ཆ་རྐྱེན་གི་ལ་ཀ་བཤད་ལེ་འགྱོ་རྒྱུ་ན། དང་མ་གི་ལ་ཀ་བཤད་རྒྱུ་ན་འདི་ས་ཆ་འདི་བོད་གི་གཞུང་གི་གནམ་དྲ་ཆུ་དྲ་ད་སེ་རུ་ང་ཚོ་གི་མཐོ་སྒང་གི་ས་ཆ་ཡིན་ནོ་ཅི་ཚེ་འདི་ལ་ཀ་ན་དཀའ་ངལ་ཆེ་ནོ་ནང་ད་ང་ཚོ་ས་ཆ་ན་ཁོང་གི་ལ་ཀ་ན། ད་ཧ་ནི་ཧ་ཆི་རེད་ད་འཇིག་ན་འདྲ་མ་དུ་མོ་ཡིན། ད་དེ་འཕྲོ་ད་ཉལ་ཁང་ར་སློབ་ཁང་གཉིས་ཀ་གཅིག་ཡིན་ནོ་སྟབས་གི་ད་དགེ་རྒན་ཆེ་ཐུག་གི་རྩ་ན་སློབ་ཁྲིད་རྒྱུ་ལ་ཀ་ན་ར་དཀའ་ངལ་ཆེ་ཐུག་གི་ཡོད་ནོ། ཞ་ཡི་གི་གོ་བ་ལེན་རྒྱུ་ལ་ཀ་ན་ར་དཀའ་ངལ་ཆེ་ཐུག་གི་ཡོད་ནོ། དེ་ལ་ཀ་དཀའ་ངལ་ཆེ་གི། དབྱར་ཐོན་ན་ཁི་ག་ཆུ་མི་ཚུགས་ནོ། དགུན་ཐོན་ན་སེ་རུ་མི་ཚུགས་ནོ། དེ་ལ་ཀ་གི་དཀའ་ངལ་ཧོང་གི་ཆེ་གི། ད་ད་སྐབས་ད་དཀའ་ངལ་དེ་དག་ཏུ་སེལ་བཏང་ནི་རེད། ད་སྔོན་ཆད་ཡིན་ན། སློབ་ཁང་གི་འདང་ནི་མ་རེད། དེ་ལ་ཀ་ཉལ་ཁང་གི་འདང་ནི་མ་རེད། དོང་ཟེར་ལ་ན། རེད། དེ་ཡན་ཆད་ད་ཁི་ག་ཅོག་ཙེ་ར་ཨོང་ལྕགས་ར་འདང་ནི་མ་རེད། དེ་ལ་ཀ་སློབ་མ་ར་ཉུང་ནི་རེད། དགེ་རྒན་ར་ཉུང་ནི་རེད། ད་མང་ཆེ་བ་འདུག་ས་མེད་ལ་ད། རང་རང་གི་ཡུལ་འགྱོ་དགོས་ནོ། ད་ཐག་རིང་གི་ཅན་པོ་ཐག་ཉེ་ནས། དེ་གི་ཤ་ཆག་ར་དེ་གི་དེ་ནས་འདུག་རྒྱུ། དེ་མོ་ཡིན། དགེ་རྒན་སྔོན་ཆད་ཡིན་ན་གཞུང་སྒྲུབ་ཁང་ནི་མ་རེད། དེང་སང་ད་གཞུང་སྒྲུབ་ཁང་གི་དེ་དང་ན་ད་སློབ་ཁྲིད་ན་ཡང་སྟབས་བདེ་རེད། གཅིག་གི་ཆ་རྐྱེན་ཇེ་ཧྲ་སོང་ན་བསྟུན་ནས་ད། དགེ་སློབ་གང་ན་ར་ད་ཁ་བརྩོན་པ་སྐྱོ་གི་འདུན་པ་དག་གོ་གི། དེ་ལས་ང་ཚོས་བསྟུད་མར་ལོ་གསུམ་མ་བྱ་དགའ་ཨང་དང་པོ་ཨང་གཉིས་པ་ཁས་བླངས་མྱོང་བ། དེ་ཐོག་གི་ལྷ་སྐྱིད་ཀྱི་དཔེ་ཁུག། ལྷ་སྐྱིད་ཀྱི་དཔེ་ཁུག་ན་ཞིབ་ཕྲ་རེད་ན་འགྲིག་འདྲ་རེད། བྱ་བ་དེ་བྱེད་གོ་གི་ནོ་བྱེད་གི་མེད་ཀ། དེ་ན་འགྲིག་འདྲ་རེད་གོ་ག། གབ་ཚིག་ཟེར་ར། སུ་མཁར་མོ་ཡག་གི་མཁར་ནང་ན། ཅི་འདི་ཟིག་ར། ཡ། ཅི་ཏོ། གཙོ་བོ་ཁ་གི་ཁ་ལ་མི་ཏི་ཞིག། གློག་ཁྲིད་ཁང་ནི་མ་རེད། སྔོན་ཆད་ད་དེང་སང་གློག་ཁྲིད་ཁང་གཉིས་ཡོད་གི། དེ་དང་ན་སྔོན་ཆད་འདི་གི་སློབ་ཁྲིད་གི་བྱ་བ་ར་བཞག་ཡེ་བྱུང་གི། 你们也开始吧。吕虎虎，你认识了？能说给大家听听吗？竹娃，有水就竹蛙，有手就能画，有口叫哇哇。 ཁོའི་མྱིང་ཆི་ཟེར། ངའི་མྱིང་མགོན་པོ་ཟེར། ཨོ། ཁྱོད་ད་ལོ་ལོ་དུ་ཡིན། ལོ་64། ཨ་རེད། ད་ཁྱོད་རྐང་ཚ་སློབ་གྲྭ་ན་ཁང་བ་འུ་ཟིག་བོད་གི་རྣམ་པ་ཡིན་ནི་མོ་ཟིག་ལས་བཏང་ཟིག། ད་ཁྱོད་དེ་ན་ད་ཆི་མོ་ཟིག་ཧྲ་གི་བ་ར། ད་བོད་གི་དེང་སང་དེ་སྙིང་རྗེ་ཚོགས་པ་གི་དེ་བོད་གི་རྣམ་པ་ཡིན་ནི་ད་རང་དང་མ་ཡིན་ན་ང་ཚོ་འདུ་ཁང་ཟིག། དེང་སང་ཡིན་ན་ད་སློབ་གྲྭ་བོད་གི་འདི་ཁང་བ་འདི་མོ་ཟིག་ནི་ད་ངེས་ངེས་གི་ད་རང་ཁེ་གི་བོད་གི་ད་ས་བ་ལུང་ན་མེད་ནི་འདི་མོ་ཟིག་ནི་འདི་ན། ད་སྔན་ཆད་ན་ང་ཚོ་སློབ་མ་600 700 འདྲ་ཡོད་གི། ད་ད་སྐབས་ན་སློབ་མ་160 700 ཡོད་གི། དེ་ན་ངི་ཟི་ལིང་གི་ས་མེད་ར་སློབ་གྲྭ་འདི་ནང་གི་བ་གི་ད་མགོ་བོ་ལས་རྔ་མ་ཐུག་གི་བ་གི་དོན་ནི། དེ་ནི་ད་སྐབས་ད་ཆིང་ཧེ་སློབ་གྲྭ་ཆེན་མོ་ནང་སོང་ནས། ད་ངོ་མ་ཆེན་པོ་ཚོ་ཐུག་དོ་ཞུང་ཁ་ཞང་གི་ཨང་དང་པོ་ནང་ནས་ད་བ་གི། ད་བོད་ཟིག་གི་ལས་ལ་བ་གི་དེ་ར་འདུག་གོ་ནི་མ་རེད། ངས་ར་འདུག་གོ་ནི་མ་རེད། ད་ཞེ་གི་ད་འདི་ར་དེ་ར་བ་གི་མ་རྩ་ཅིག་རེད། ད་འདི་ཡིན། མ་རྩ་འདིའི་སྟེང་གི་ད་རིམ་པ་ཡོང་ད་ད་སྐབས་ན་ལྷག་སྟེ་ར་ད་བ་གི་ཁང་བ་གི་ཆ་རྐྱེན། ད་བ་གི་དགེ་རྒན་གི་ཆ་རྐྱེན། ད་ཚང་མ་ད་འདོམས་མི་ད་གོ་བས། ད་མུ་མཐུད་དུ་ཞིག་གི་ད་ཧྲ་ལ་ཀྱི་མང་ཚོགས་ཁོ་ར་ཅ་ནོར་ར་གི་ད་ཨ་ནི་དགའ་ཐང་ད་ཅ་ཐང་ད་དེར་ཡིན། ཡ་དེ་ན་ཤོད་འདི་ཡོད། ད་ཐེངས་གི་ཁང་འདི་སུ་ལ་གང་ཞིག་རེད་སོང་ན། རྒྱ་རྟ་མ་ཡིན་བོད་རྟ་འདི་ཐེངས་རེད་ཟེར། དེ་ན་འདི་ལ་ག་ན་བཟང་ཆ་ཆི་ཆི་ཟིག་ད་མི་ཤེས། ཡ། འདི་ལ་ག་གི་བཟང་ཆ་ད་མི་ཉུང་བ་ཡོད་ནི་རེད། ད་ང་ཆོའི་ས་ཆ་འདི་ཚོ་སང་ཕོད་རྒྱག་གི་ན་སྔོན་ཆད་གི་ཇོ་མོ་གི་ཁང་བ་ང་ཆོ་ར་ང་ན་ར་ད་ཆེ་པོ་རུང་བོ་མེད་ན་ར་ད་ཙ་གི་ཙི་གོ་ལས་ཡོད་ནི། རྡོ་གི་ཁང་བ་འདི་མོ་ཤིང་རྒྱ་ཤིང་ན་ར་ད་ལས་ནོ་ས་ཆ་འདི་ཟིག་ན། གང་ཚ་ས་ཆ་ཟིག་ན་ཆེ་བ་ཏྲ་ར་ད་རང་ཁའི་སྒར་ར་དགོན་སྡེ་དེ་མོ་རྩ་ཡ་དེ་བླ་བྲང་ཟོ་ནི་མ་རེ་སྐོང་ཟོ་འདྲ་མ་ན་མི་འདྲ་འདི་མོ་རྡོ་རྩིག་རྒྱག་ནི་རྩིག་ཁ་རྒྱག་ལས་དང་ནོ་ཡོད་ནི་མ་རེད། ད་དེ་ལ་ཀ་གི་ད་བཟང་ཆ་ཆེ་གི་ཟིན། དེ་མི་ཚད་གི་ད་དྲོད་སྙོམས་གི་ལ་ཀ་སང་ཕོད་རྒྱག་གི་ན་ཁུ་གི་མཐུག་སྙོམས་གི་ལ་ཀ་ན་ཕལ་ཆེར་མཐུག་སྙོམས་གི་ལ་ཀ་ན་གོང་ཁྲི་གང་ནོ་དུང་ཟིག་གི་ནི་མོ། དེ་དང་ན་ད་རང་ཁའི་གི་དྲོད་སྙོམས་ར་གཅིག་ནི་མ་རེད། ད་རང་ཁའི་གི་བ་གི་དེ་གྱང་དང་ཁང་བ་ལས་ནི་ཟིག་ར་གྱང་རྩིག་ཁང་བ་ལས་ནི་ཟིག་དེ་ན་ཟླ་གཉིས་གསུམ་ཟིག་གི་ཁ་དྲོ་ནི་རེད། དེ་ཡན་ཆད་གི་ད་ཀ་འཇིག་སྙོམས་གི་ལ་ཀ་སང་ཕོད་རྒྱག་གི་ན་ད་ཀ་ཆུ་ར་ཆུ་གི་འཇིག་རྒྱུ་ནང་ཁུ་ག་ས་འགུལ་འཇིག་རྒྱུ་ནི་མིན་ན་བ་གི་འཇིག་རྒྱུ་སོང་གི་ད་གཏན་ནས་རྡོ་རུལ་རྒྱུ་ནི་མ་ཆག་རྒྱུ་ནི་མ། ད་དེ་ལ་ཀ་གི་ད་བཟང་ཆ་ཆེ་པོ་ཡོད་གི་ཟིག་ནོ་ད་དེ། ང་ཀ་རང་སོང་སོང་ས་དེ་བ། ད་ད་ལྟ་ང་ཀ་རང་ལྟེ་བའི་སློབ་གྲྭ་དམའ་གསུམ་གི་སློབ་མ་ཡིན། རེད། ཁྱོད་མྱིང་ང་། ངའི་མྱིང་ང་དོན་འགྲུབ་རྒྱལ། དོན་འགྲུབ་རྒྱལ། ད་ལོ་ལོ་དེ། ད་ལོ་ལོ་18། ད་ངའི་གི་ཅ་ཁང་རྙིང་བ་ཡིན་གྱི་ན། ད་ཆུང་ཅ་ཁང་གི་ཆུང་ག་ཆུང་ག་སློབ་མ་ལ་དེ་ནང་ན་ད། ད་ནང་མ་ཆུད་ནི་ད་ཚོ་ད་ཚང་ཀ་ལ་དེ་རྒྱུ། དེ་ན་ད་འུ་ཀ་གཅིག་གཅིག་ལ་ཀ་ཆུ་དགོས་ལ། ད་ནི་ཅི་ལ་སོགས་པ་ད་གཅིག་གཅིག་ལ་ཀ་ཧོ། དེ་ན་ཡང་དེ་ཤོག་ད་ནི་ན་ད་སློབ་མ་ཀ་དགུན་ཁ་ཚོ་དེ་གོ་རེ་ལ་དེ་ལེན་གང་གི་ད་ཚོ་གོ་རེ་ལ་དེ་ད། ད་གཙང་མ་མ་རེད། སོ་སོ་ལ་དེ་འགྲོ་བ་ཟིག་གཏོང་། ད་གྲ་མ་ལ་དེ་ཆག་འདུག་ག་གྱང་ལ་དེ་ཧྲ་ནུ་གི་ནང་ཡོང་ན་ད། ད་དགུན་ཁ་ཚོ་ད་ཞིག་སེ་རི་ཡོད་གི། ད་དེ་ད་དེ་མ་ཟེར། རེད། ཡ། དེ་ནི་ཅིག་ད་བར་གི་འདི་གི་བོད་གི་རྣམ་པ་ལས་ནོ་ཅ་ཁང་འདི་གི་ང་གི་ལྟ་ཚུལ་ཟིག་རང་གི་ལྟ་ཚུལ་ཟིག་དེ་གི་ཟིག་ན། ད་འུ་ཟོའི་བོད་གི་འདི་ག་ལས་ན་རང་གི་བོད་གི་ད་ལག་རྩལ་ཟིག་ལག་རྩལ་དེ་རྒྱུན་འཛིན་འདྲ་མོ་ཡོད་གི། བདེན་གི། ད་གཉིས་ནས་བྱུང་ཡོང་ན་ད་སློབ་མ་འགའ་ཞིག་ད་ཞིག་སྟེར་དུས་ད་མི་ཉུང་བ་ཟིག་ཡོད་གི། ད་གཅིག་ཡིན་ན་ད་ཁ་གོ་ས་ཕུ་ས་འཐུང་ས་འཐུང་ས། ད་ཡང་ཟ་མ་ལ་དེ་སོགས་ལས་བཏང་ནས་ཡང་འཇོག་ས་འཇོག་ས་དེ་ཡོད་ཀ། ད་ཞིག་ད་དགུན་ཚོ་ཐོན་གྱི་ན་ཡང་ད་གྱང་ལ་སོགས་པ་ཐུག་ག། ད་དྲ་མ་ལ་སོགས་པ་ད་ཞིག་ཧྲ་གོ། དེ་ན་ད་སློབ་མ་ཆོ་ཧ་ཅང་གྲུང་པོ་ལ་དེ་ཞིག་རེད། ཞིག་གི་མི་ར་ཚགས་འདུ་ཟིག་བྱེད་ཀྱི་ཡིན། ཁི་མེས་པོ་ནང་གི་ངག་རྒྱུན་ན་ཡོད་ནོ་གི། བྱེད་དགོས་ནོ་གི་དེ་གི་ངག་རྒྱུན་ན་ཁི་ཆབ་སྲིད་དང་དཔལ་འབྱོར་ཚང་མ་སྟོན་རྒྱུ་ངན་ཐང་དེ་ནོ་གི་ནང་དོན་ཅིག་ངན་ཐང་ཟིག་ནོ་གི། རྫོང་བ་ཁོ་རང་ཁི་ཇོ་བོ་དུ་མི་ཟེར། དེ་ན་ཞིག་ག་དོན་ཚན་དེ་ག་ཞིག་ག་ངག་རྒྱུན་ཚང་བོ་ཞིག་ཡོད་དེ། ཐང་རྒྱལ་རབས་ཀྱི་སྐབས་སུ་བོད་རྒྱལ་སྲོང་བཙན་སྒམ་པོ་ཐང་རྒྱལ་རབས་ནི། གྲོགས་པོ་རྣམས་ཀྱིས་སྙན་འཛོམས་ཀྱི་ཁ་ཏར་ཞིག་གི་ལན་གྱིས་སུ་གསུང་གི་གླུ་ཞིག་ལེན་རྒྱུ་ཡིན་པས། ཐེངས་འདིའི་ཡིད་རྟོན་དུ་ཐུགས་སྨོན་ཞུ། བཀའ་དྲིན་ཆེ། 一、二、三、四、五、六、七、八。